आमଙ୍କର ଅଭିଷେକ ପୁରା କାଲିଠୁ ଗଲାଣି ହରି। ହେଁ କଣ କହିଲୁ ରେ ନାତିଆ? ଅଭିଷେକ କାଲିଠୁ ଗଲାଣି ହରି। ହଁ ହଁ ଆରେ ନାତିଆ, ହଁ ଆରେ ମୁଁ ଭାବିଥିଲି ହଁ ଏ ରାଜଉଆସ ଆଡେ ଟିକେ ଯିବି, ହଁ ଏ ଲାଇଟ ଭଳିକି ଭଳି ଦେଖିବି, ହଁ ଆଉ ଭୋଜି ଭାତ ଯୋଡେ ଖାଇକି ଆସିଥାନ୍ତି ରେ ନାତିଆ। ଓହୋ ଆଏ ହଁ ହଁ ଯେତେବେଳେ ଏତେ ଦିନ ପରେ ଗଢିଛୁ ହଁ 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 ଆଉ କଣ ନଖେଇକି ଫେରିବୁ? ଏ ନାଇଁ ରେ ନାତିଆ। ଆ କାଲିଠୁ ସିନା ସବୁ ଖାଇକି ଗଲେଣି, ହଁ ହଁ ଆଉ ଯାହା ଖଲିରେ ଲାଗିଛି ହେଇଥିରୁ ଟିକେ ଚାଟି ଦେଇକି ଯା। ଏ ବାଡି ଏସ୍ ପାରା ଖାଏ, ଏ ବାଡି ହସ୍ ପାରା ଖାଏ, ଏ ଯୋଉ ଏ ପାରା ଖାଇ ପାରା ଖାଇ, ଏ ପାରା ଖାଇ ପାରା ଖାଇ। ଆରେ ବାଡି ଖା, ଆରେ ମୁଁ କୋଉଠିକି ରେ ପାରା ମାରିକି ଖାଇଥିଲି, ମତେ ପାରା ଖାଇ ଡାକୁଛୁ? ହେଁ ଏ ପ୍ରଫୁଲ୍ଲ ବାବୁଙ୍କ ଭାଡିରୁ ପୁରା ପାରା ଖାଇଥିଲୁ। ଏ କୋଉ ବାଡି ଖା, ଏ ପାରା ଖାଇ, ଏ ବାଡି ଏ ପାରା ଖାଇ ପାରା ଖାଇ। ଆରେ ବାଡି ଖା ମତେ ଚିହ୍ନିନୁ, ଏ ଗୋଟା ଚବେ ଦେବି ରେ ବାଡି ଖା। ଆରେ ପାରା ଖାଇ पेरा खाई डाकू चकिया रे, पारा खाई पेरा खाई। अरे जेडा के पारा खाए खिया रे देवी चोबाई, खिया रे देवी चोबाई। तुम मुंडरे पत्थर पड़ुनी जार, पारा खाई पेरा खाई। बयस गलाम बड़ बयस, गलाम बड़ बयस। तुम कथा शुणी लगे, तुम कथा शुणी लगे मते छानिया रे, पारा खाई पेरा खाई। रानी को दासी बुलाई मु हसी हसी, बुलाई मु हसी हसी। सात घर भांगी मुझे, सात घर भांगी मुझे, एका कराई रे, पारा खाई पेरा। हेलो आई। हाँ रे नातिया, कौन कहू कहलु कहलु? नातिया हां अरे मु जाउची रे जाउची, मोर सीता माँ पाखरे टिके काम अछि। जा जा ताले बोली के सुजा। हाँ रे नातिया, हां हां मु जाउची, आइले मु तो कथा परे बुझिब रे नातिया। ए चक्काडा ए मते पारी कर।
मु कहा साथी रे नहीं कि कहा सांगर नहीं रे बा